ሓይሳም ወሓይሳት ምተቅብለት ተለቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐበይ አርእሱ እግል አንብት። ርኢስ ኢሳያስ አፈወርቂ ምስል ውቁል ልኡክ አቅሊም ዳርፉር ናይ ሱዳን ሀድጋ። ጃልየት ኤሪትርይን ስካን ግብለት ሱዳን ሓምሳይ ሙእተመራ ዲብ መዲነት ጁባ ወዴት። አምዕል ሐረስቶት እብ ደረጀት አቅሊም ግብለት ዲብ እግሪ ማከል አቅሊም ግብለት ዘከረት። አሜሪካ ወግብለት ኮርያ ዮም ተድሪብ ዐስከሪ ናይ ሕበር ወደያ። አሜሪካ እትፋቅየት ነወዌት ኤራን እት ፍዕል እግል ታውዕላ መነዘመት ምጅልስ ቅራን ትላከየት። እት ብሪጣንያ ሸቃላ ዓፍየት ለአሻረከው እቱ ግርፋ ሽቁል ገብአ። ምን አርእስ አክባር ዲብ ተፋሲል እግል ንትዐዴ። ርኢስ ኢሳያስ አፈወርቂ ዮም 20 ዲሰምበር ምን ገጽ ፈጅር እብ ሓክም ዓም ሚኒ ማርኮ ሚናዊ ለአትመረሐ ሐምስ ሙደራእ አቃሊም፣ ሰብ መቅድረት ወጌምየት ለቄማ ውቁል ወፍድ አቅሊም ዳርፎር ናይ ሱዳን ዲብ ዐዲ ሀሎ ዲበ ሀላ መክተቡ እንዴ ትከበተዩ ሀድገ ምስሉ። ተፋሲሉ ምን ዓሸ ዑስማን ታብዑ። እተ ህድግ ርኢስ እስያስ ወለ ውቁል ወፍድ ፍንጌ ኤረትርያ ወሱዳን እብ ዓመት ምስል አቅሊም ዳርፉር ህዬ እብ ፍንቲት ዲብ በራምጃት ዐማር ለረከዘ መዓወናት ክልኤ ለጅሀት እግል ልደቀብ ዲበ ለአቀድር ጋራት ሀድገው። ርኢስ እስያስ በራምጃት ዐማር አቅሊም ዳርፉር እብ ዓመት ዲብ መጃል ሐርስ፣ ዓፍየት፣ ሸቅየት ከዛናት፣ አድመኖት ከደማት ከህረበት ወአጣወሮት መቅደረት አዳም እብ ፍንቲት ኤረትርያ ዶረ በናይ እግል ትቀድም ወተጃርባ እግል ተሀብ ዱሊት ክምሰልተ ሐበራ። ውቁል ወፍድ ዳርፎር እብ ጀሀቱ፣ ሕኩመት ኤረትርያ ናይ መንጠቀት ወክልኤ ለጀሀት ዕላቀት እግል አተረዶት ለአርኤቱ መዳላይ ሐመዳ። እተ ህድግ ሰፊር ኤረትርያ ዲብ ጀምሁርየት ሱዳን አሰይድ ዒሳ አሕመድ ዒሳ ሓድር ዐላ። ሓክም አቅሊም ዳርፎር ሚኒ አርኮ ሚናዊ እግል ዔማታት አክባር ዲበ ሀበዩ ሸሬሕ፣ አግደ ሀደፍለ ዝያረቱ ለኤረትርያ እብ መቅደረት ኖሰ ዲብ በራምጃት ዐማር ባጽሐቱ ለህሌት ደረጃት እግል ልርአው ወተጃርብ እግል ልክሰቦ ክምቱ እንዴ ሐበራ፣ ዲበ መጽእ ወክድ ሕበር እግል ልሽቀው ለሀለ በራምጃት ሸርሐ። እምበል እሊ፣ ለወፍድ ከዛናት ዐዲ ሀሎ ወገርገራ ክምሰልሁመ ዲበ ባካት ልሰርገል ለሀለ መሻርዕ ዐማር ሐርስ ገንሐ። እሊ ክእነ ዲብ እንቱ፣ ውቁል ወፍድ አቅሊም ዳርፎር ዲብ ዮም 19 ዲሰምበር እብ ሰፊር ዒሳ አሕመድ ዒሳ እንዴ ተለ ዲብ አቅሊም ቅብለት በሐር ቀያሕ ልሰርገል ለሀለ በራምጃት ዐማር በጽሐ። ለወፍድ ከዛን ጋሕቴላይ ወእድንያይ መከረይ ጥያራት ባጼዕ፣ ሚነት ባጼዕ፣ ተእሪካይ ምስግድ ሰሓባ፣ ሑር መንጠቀት፣ መስናዕ ፕላስቲክ ወትናክ ባጼዕ፣ መሐጠት ከህረበት ወመስናዕ አሽቃል ፕሪካስት ገደም ዲበ በጽሐ ዲብ ወክድ፣ እብ ሰበትለ መአሰሳት ወወራታቱ ወዶሩ ዲብ ብናእ ወጠን ወናይለ መጽእ ወክድ በራምጃቱ ለአከስስ ተውዴሕ ተሀየበዩ። መመቅርሓይ ሽቅል ሀይአት ሚናት ኤረትርያ አሰይድ ዳዊት መንግስተአብ እግለ ወፍድ እብ ሰበት አህምየት ሚናት ኤረትርያ እብ ዓመት፣ ሚናት ባጽዕ ህዬ እብ ፍንቲት ለሀላ እለ አላት ጥዉር ለገብአ ዲበ ናይ አፍይሖት ወዐቦት አሽቃል እብ መጆብ ቅርበ ምስል እድንያይ ከጥ ወለባቱ መካስብ እተ ክምሰልሁመ ናይለ መጽእ ወክድ በራምጃት ለከስስ ሸሬሕ ቀደመ። ለእብ ዓም ሓክም አቅሊም ዳርፎር ሚኒ አርኮ ሚናዊ ለአትመርሐ ወፍድ እብ ጀሀቱ፣ ለእሉ ረአ መአሰሳት ወለበጽሐየ አካናት በራምጅ ብናእ እብ ዓመት፣ ዐማር ሐርስ ህዬ እብ ፍንቲት አሳስ ትሩድ ክሩይ እግሉ ክምሰል ሀላ ለዋዴሕ ክምቱ እንዴ ሐበራ፣ ኤረትርያ ዲብ ሸቅየት ከዛናት ካስበቱ ለህሌት ተጃርብ ክምሰል በሰጠዩ ሸርሐ። ናይ ሐምደኪ መንሱር ዑስማን። ጃልየት ኤሪትርይን ስካን ግብለት ሱዳን፣ ሐበና ሑር ዐገልና እባ ትብል ስቅራት፣ ዲብ ዮም 18 ዲሰምበር ሓምሳይ ሙእተመራ ዲብ መዲነት ጅባ ውዴት። ረኢስ ጃልየት መሀንድስ አማሬ ገብረአብ እታ ቀደመዩ ተቅሪር፣ ዕልብ አንፋር ጃልየት ሐድ 10,000 ክም በጽሐ፣ ሽኡን እጅትማዒ እባ ከስስ ምና ትቀደማ 139 ቀድያት፣ ለ33 ምእተይት እብ አቅሳም፣ ሐድ 40 ምእተይት እብ መክተብ ጃልየት ሐል ዲብ ረክብ፣ ሐድ 14 ምእተይት ዲብ መክተብ ሰፋረት ክም ተዐዳ ሸርሐ። እተ መናሰበት መስኡሊን መትነዛም ወጠን ወመድረሰት ጃልየት፣ ናይ ተእይድ ከሊማት ሐቆለ ቀደመው፣ አህዳፍ ጃልየት እግል ልትዐወት ክም ከድሞ አከደው። ሰፊር ኤሪትርያ ዲብ ግብለት ሱዳን አሰይድ ዮሃንስ ተክለሚካኤል እተ አስመዐያ ከሊመት፣ ዲብ መድረሰት ጃልየት ፍገሪት ደረሳ ልትርኤ ለሀላ ለለአትናይት ተጠውር እንዴ ሐመዳ፣ ኩሎም ዲብ ግብለት ሱዳን ለሀለው ኤሪትርይን እግለ ተሌ ስታት መዳለዮም እግል ለአክዶ ትፋና። እምበል እሊ፣ ናይ ማልየት ወብንየት ተሕትየት ቀድያት ለከስስ ተቅሪር ትቀደማ ወተሀደገ እቱ። እት ደንጎባ ክልኤ ሰነት ለትሸቄ 30 ነፈር ለባ ጀሀት መመቅርሐይት ተሐሬት። ፈሬዕ ውዛረት ሐርስ አቅሊም ግብለት፣ እብ መናሰበት አምዕል ሐረስቶት ዲብ ዮም 8 ዲሰምበር፣ ዲብ እግሪ ማክል ምዴርየት እምነ ሐይሊ ዲባ ነዘማ መናሰበት፣ ናይ መትባዳል ተጃርብ ዘሪ፣ ወጂብ፣ ዕፉን ወድንሽ ናይ አትአማር በራምጅ ወዳ። ዲባ ምን ኩላ ምዴርያት ለመጸው መሰል ሰኔት ሐረስቶት፣ ምን ምዴርያት አቅሊም ግብለት ብዕዳት ለመጸው ሰብ ምህነት ሐርስ ለሻረከው እቱ በራምጅ፣ ዲብ ጀርቤ ዘሪ፣ ዕፉን ወድንሽ ጥዑም ሸቄ ለጸንሐ መሰል ሰኔት ሐረስታይ አሰይድ ሐዲሽ ረዘኔ ተጃርቡ ሓካ። ዲብ መክተብ ውዛረት ሐርስ ምዴርየት እምነ ሐይሊ በዐል መቅደረት ዐማር ብቅል አሰይድ አማንኤል ገብረብርሃን እተ አስመዐያ ከሊመት፣ ዲባ ምዴርየት እብ መዓወነት ውዛረት ሐርስ ወመሰል ሰኔት ሐረስቶት ለሰርገል ለጸንሐ ክምቱ እንዴ ሐበራ፣ እትሊ ወክድ እሊ ዲብ ሐምስ ደገጊት ሰማን ጅንስ ዘሪ ዕፉን ወጂብ ጅሩብ ክም ሀላ፣ ምስል ሓለት ጀው ወትርበት ናይላ ባካት ለገይስ እግል ልትፈረግ ልትከደም ክም ሀላ አፍሀማ። እት ፈሬዕ ውዛረት ሐርስ አቅሊም ግብለት መስኡል ዐማር ብቅል አሰይድ ተክሉ በራኪ እብ ጀህቱ፣ ፈሀም ሐረስቶት እግል ልዕቤ ወእተይ ቅዙር እግል ልትረከብ፣ ዘሪእ ወጂብ እግል ልዳሌ፣ ምስል መአሰሳት ብሑስ ሐርስ ሐልሐሌ እበ ትገብእ መዓወነት ልትከደም ክም ሀላ ሸርሐ። እተ በራምጅ ለአሻረከው ሐረስቶት ዲብ ሀበው ረአይ፣ ለከስበው እብ ፍዕል ለተላ ምህሮ ወተጃርብ፣ ናይ አፍረዮት መቅደረቶም ለልአተርድ ክምቱ እንዴ ሐበራ፣ ወዛረት ሐርስ ትወድዩ ለህሌት ጅህድ ሐመዳ። እተ መናሰበት መንፈዐት ወአህምየት ድንሽ ጥዑም፣ መሻክል ድድ ሀረሞ ወባልዒን አስማም፣ ወመካስብ ሽፍር ጠቢዐት ለአሸርሕ ተውዴሕ እብ ሰብ መቅደረት ተሀየባ። ዲብ ምዴርየት ገሉጅ ሐረስቶት እተይ ሐርሶም እግል ረዘቆት ባደሎት ዘሪ እግል ልትነፍዖ ሊካ ትቀደመት። ባደሎት ዘሪ ምና ጽበጥ ትርበት ሐርስ እንዴ ረዘቃ እተይ ለልዓቤ ወዲብ ሀወኖት ባልዒን ወሀረሞ ዶር ዐቢ ምና ቡ አብሳር ክምቱ፣ ዲብ መክተብ ሐርስ ለምዴርየት መስኡል ዐማር ብቅል አሰይድ ክፍሎም ተስፋይ ሸርሐ። እት ምዴርየት ገሉጅ እብ ሐርስ ከረም ለልትዐመር እርድ ፋዬሕ ሰበት ሀላ፣ ሐረስቶት ፍሬ ተዕበቶም ክም ኢልሐግሎ እንዴ ሐበራ አሰይድ ክፍሎም፣ ፍንጌላ ዘሪእ ለባድሎ ወዲማ ኦሮት ጅንስ ዘሪእ ለዘርኦ ሐረስቶት ለሀላ ናይ እተይ ፈርግ ዐቢ ክምቱ አፍሀማ። ዮም ዓመት መትመዳድ ወቅያስ ሰኒ ለዐላ እግላ ዝላም ሰበት ዘልመት፣ ሀረሞ እብ ብዝሔ ክም ዐላ፣ ዲብ ዐዳር ለልትበህል ማሼላ ለመስል ሀረሞ፣ ብዝሓም ሐረስቶት ክም አጃረባ፣ ዲብ በደሎት ዘሪእ ለልተብዖ ሐረስቶት ላኪን ለዛሂረት ሽብህት ክም ዐለት ሸርሐ። ሙዲር ምዴርየት ገሉጅ አሰይድ ደሴ ዘረሚካኤል እብ ጀህቱ፣ ሒን እንዴ ዐቀብካ ዘሪእ በይኑ ካፊ ሰበት ኢኮን፣ ሐረስቶት ሰብ ምህነት ዓፍየት ለልትሀየቦም ጎማት እግል ልታለው ወዘሪእ እግል ልባድሎ፣ እብ ሰበብ ሀረሞ ወሽላሕ ትርበት ዲብ እተዮም ለመጽእ ደረር እግል ለህውኖ ትፋና። እት መድረሰት ዕንደሊ ምዴርየት ግንዳዕ ወዲብ መድረሰት መአንብታይት ዐሊ በናይ ምዴርየት አቁርደት መሻረከት ደረሳ ለተአትናይት ዐቦት ሰጅል ህሌት። እት ሰነት 2000 እብ ሰበብ ወራር ወያኔ ምን እዳረት ደዋዬሕ ዕንደሊ ምዴርየት ገልዐሎ ለትሸዕተረያ ሐድ 160 ዓይላት እግለን ክድመት እግል ተሀብ ለአዳሌት መድረሰት ዕንደሊ፣ ብዝሔ ደረሳሃ ዲብ ወስክ ሰበት መጽአ፣ ዲብ ሰነት ድራሰት 2022 2023 ዲብ ምግባይት ደረጀት ክም ዐቤት፣ መዲርላ መድረሰት ኡስታዝ ሐሰን ዐሊ ሐበራ። እት ምዴርየት አቁርደት ለህሌት እዳረት ደዋዬሕ ዐሊ ባናይ፣ መድረሰት መአንብተይት ብንየት ተሕትየት ሰበት ሰኔት ዲብ መሻረከት ደረሳ ዶር ዐቢ ክም ቀደመት መዲርላ መድረሰት ኡስታዝ ዐብዱ ሳልሕ፣ ለመጋድዕት ብዕድማ ሕስር እግል ልትሀየብ አትፋቀዳ። እሊ ክእነ ዲብ እንቱ፣ ዲብ ምዴርየት ድጌ ብዝሔ ደረሳ ምስላ ህላ መዳርስ እግል ሊጊስ ለገብእ ጅህድ፣ አስክ እላ ክምላ ትሰአ ፍገሪት ሰበት ኢትረከበት ምኑ፣ ዶር ዋልዴን ወእዳርይን እግል ልዕቤ መትፋቀዲ ትቀደማ። መስኡል ክዳማት ተዕሊም እተ ምዴርየት ኡስታዝ ዐብደላ ዑመር፣ መትመዳት ክዳማት ተዕሊም ዲብ እዳራት ደዋዬሕ ክም በጽሐ፣ ምናታ ብዝሔ ደረሳ አስክ እላ ድሁር ክም ሀላ፣ ዋልዴን አጀኒቶም ዲብ ዐግሎ ተዕሊም እግል አሻርኮ ወመስኡሊን እዳራት ደዋዬሕ መታብዐት እግል ሊደው ትላካ። ሓይሳም ተቅብለትና ሐቆለ ሐጫር መተዓደይት ሙሲቀት እት አክባር ካርጅ እግል ዐዴኩም። መርሐበ ብኩም እብ ድግማን። መሻክል ሽብህ ጀዚረት ኮርያ ዲብ ልትኬለም መጽእ ዲበ ሀላ እቱ ወክድ፣ አሜሪካ ወግብለት ኮርያ ዮም 20 ዲሰምበር ተድሪብ ሕበር ወደያ። እሊ ዲብ እርድ ግብለት ኮርያ ለገብአ ተድሪብ ሐዲስ፣ አሜሪካ አስሊሐት ነወዊ ለትዳሌ እተን B-52 ለጅንሰን ጥያራት ሐርብ፣ F-22 ለጅንሰን ጥያራት ጥዉራት ክም አሻረከት ሸርሐ። እሊ ተድሪብ ሐዲስ፣ ቅብለት ኮርያ እተ ሐልፈያ አምዔላት ክልኦት ባላስቲክ ሚሳይል ሐቆ ጀረበት ገብእ ሰበት ሀላ፣ ዲብ ቅብለት ኮርያ ልእከት እግል ተሀሌ እግሉ ክም ትቀድር ልትሀደግ። እብሊ ህዬ ለተድሪብ ለሕበር መሻክል ሽብህ ጀዚረት ኮርያ እግል ልኬልሙ ክም ቀድር ለሓለት ምን ቅሩብ ለደሉ ጀሃት ለሐብሮ። ተድሪብ ሕበር አሜሪካ ወግብለት ኮርያ አግዳ ሰበብ ናይላ መሻክል ጋብእ ክም ሀላ ቅብለት ኮርያ ተሐሜ። አሜሪካ ዲብ ሰነት 2015 ለትበጽሐት እትፋቅየት ነወውየት ኤራን እት ፍዕል እግል ታውዕላ መነዘመት ምጅልስ ቅራን ማሌ 19 ዲሰምበር ትላኬት። ለናይ ቀደም ሰቦዕ ሰነት እትፋቅየት አሜሪካ ዲብ ኤራን ለቀረረቱ መኔዕ እግል ልትረፋዕ ወኤራን በራምጃ ጠወሮት ኒክለስ እግል ተአንቅስ ለልብል ንቃጥ ብእቱ። ምናታ፣ ዲብ ሰነት 2018 ምና እትፋቅየት ለፈግረት አሜሪካ፣ ዲብ ኤራን መኔዕ ትቀርር ጸንሐት። ለመኔዕ በራምጃት ነወዊ ኤራን እብ ገበይ ሰላም ሐል እግል ልርከብ ካርዑ ክም ሀላ ለአሸርሐት መነዘመት ምጅልስ ቅራን፣ ዲብ ሸዐብ ኤራን መሻክል እቅትሳድ ወእጅትማዕየት ካልቅ ክም ሀላ አፍሀመት። ኤራን ለመኔዕ እግል ልትረፋዕ ትቀድማ ለጸንሐት ሊእካ ከብቴ ሐቆ ሐግለት፣ ቅያስ ጠወሮት ዩራኒየም እብ 60 ምእተይት ክም ወቀለቱ ሸርሐት። ቻይና ወሩስያ ለብእተን ብዝሓት ድወል፣ ምን ቃኑን በረ ላቱ መኔዕ አሜሪካ እንዴ ትቃወመት፣ ለእትፋቅየት እት ፍዕል እግል ትውዐል ትትላኬ ጸንሐት። እት ብሪጣንያ ዝያድ 100,000 ሸቃለ ዓፍየት ለአሻረከው እታ ወሱክ ማህየት ለጠልብ ግርፋ ሽቅል ዮም 20 ዲሰምበር አንበተት። እሊ መደት ሰለስ አምዕል ለአተላሌ በራምጅ፣ ሸቃለ ዓፍየት ለዐድ ቀደም እላ ለወደዉ ክእና ለመስል መቃወማት ምኑ ክም ለዐቤ ተቃሪር አፍሀመ። ለሸቃለ ማህየቶም ዲብ ዐዶም ክሉቅ ምስል ለህላ ቀላ ለትገይስ ክም ኢኮን እንዴ ሐበረው፣ እግል ትትወሰክ ጠልበው። ሕኩመት ብሪጣንያ እትሊ ወክድ እሊ ወሱክ ማህየት እግል ቲዴ መቅድረት ክም አለባ ትሸርሕ ሰበት ህሌት፣ ለግርፋ ሽቅል እግል ትትኬለም ክም ትቀድር ልትሐበር። ዲብ ብሪጣንያ ወሱክ ማህየት እንዴ ጠልበው ሽቅል ለልትጋረፎ ሸቃላ ሰልፎም ክም ኢኮን ተቃሪር ዲብ ለሐብር፣ ዲብ ብዙሕ መጃላት ደረር እግል ሊዴ ቃድር ክም ሀላ ለአፍህም። እት ብሪጣንያ ሌጠ እንዴ ኢገብእ፣ ዲብ ድወል ኦሮባ ወአሜሪካ ክእና ለመስል መቃወማት ገብእ ክም ጸንሐ ልትሀደግ። ከሐይሳም ምተቅብለትና አርእስ አክባር እግል እድገም እግልኩም። ርኢስ ኢሰያስ አፈወርቂ ምስል ውቁል ልኡክ አቅሊም ዳርፉር ናይ ሱዳን ሀድጋ። ጃልየት ኤሪትርይን ስካን ግብለት ሱዳን ሓምሳይ ሙእተመራ ዲብ መዲነት ጁባ ወዴት። አሜል ሐረስቶት እብ ደረጀት አቅሊም ግብለት ዲብ እግሪ ማእከል ምዴርየት እምኒ ሐይሊ ትዘከረት። አሜሪካ ወግብለት ኮርያ ዮም ተድሪብ ዐስከሪ ናይ ሕበር ወደያ። አሜሪካ እትፋቅየት ነወውየት ኤራን እት ፍዕል እግል ታውዕላ መነዘመት ምጅልስ ቅራን ትላኬት። እት ብሪጣንያ ሸቃላ ዓፍየት ለአሻረከው እታ ግርፋ ሽቅል ገብአ። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ።